ໄມ້ຊອດຍຸງໄຟບໍ່ເຂົ້າ ເປີດຈັ່ງໃດກໍເປີດບໍ່ຕິດພີ່ນ້ອງເອີຍ. ນີ້ ເປີດຈັ່ງໃດກໍບໍ່ມີໄຟເລີຍ. ປົກກະຕິມັນກໍໃຊ້ໄດ້ປົກກະຕິຢູ່ຕອນ ດຽວເຮົາຊິມາແກະເບິ່ງຂ້າງໃນກັນພີ່ນ້ອງ. ເປີດບໍ່ຕິດ ໄຟບໍ່ເຂົ້າ. ບໍ່ຮູ້ເກີດສາເຫດອີ່ຫຍັງເນາະ. ດຽວເຮົາຊິມາແກະເບິ່ງທາງໃນກັນ. ກ່ອນອື່ນກໍມີໄຂຄວງປາກແບນ ຫຼືວ່າປາກຈຸ້ມກໍໄດ້ພີ່ນ້ອງ. ມັນຊິມີນັອດຢູ່ຈັກໂຕນີ້ ຫ້າໂຕ ໜຶ່ງ ສອງ ສາມ ສີ່ ຫ້າ ຂັນອອກທີລະນັອດ. ມື້ວານນີ້ກໍໃຊ້ງານໄດ້ປົກກະຕິ ມື້ນີ້ພັດວ່າໄຟບໍ່ເຂົ້າ ເປີດຈັ່ງໃດກໍບໍ່ຕິດ. ດຽວເຮົາຊິມາແກະເບິ່ງທາງໃນ ສາກໄຟກໍບໍ່ເຂົ້າເດ້. ເວລາສຽບປັກໄຟ ສຽບປັກເຂົ້າໄປ ໄຟກໍບໍ່ຮຸ່ງຢູ່ໃນຫຼອດ. ປົກກະຕິມັນຈະຂຶ້ນສີແດງ ສີຂຽວ. ເປີດໄຟສາຍກໍບໍ່ໄດ້ເດ້. ເຮົາມາຫັນອອກເບິດຫ້ານັອດນີ້ເນາະ. ໄຂມາກ່ອນ ໄຂແນວໃດ? ໂອເຄ ອອກແລ້ວພີ່ນ້ອງ. ອັນນີ້ຈະໜ້າຕາຂ້າງໃນມັນຊິເປັນແບບນີ້ເນາະ ຈະມີບອດ ບອດແຜງ ຕົວນີ້ປິດເປີດ ຕົວນີ້ໜ້າຈະເປັນໄຟສາຍເນາະ ເປີດໄຟສາຍນະ ປຸ່ມນີ້. ດຽວມາເບິ່ງ ອັນນີ້ເປັນສາຍໄຟເຂົ້າ ຈະມີກ້ອນແບັດຢູ່ກ້ອນໜຶ່ງ. ໂອ້ ນີ້ເດ້ ຮູ້ສາເຫດລະ ສາຍໄຟມັນຫຼຸດ ມັນຫຼຸດອອກຈາກຂົ້ວແບັດພີ່ນ້ອງ. ຈຳພໍເວລາເຮົາສາກໄຟ ຫຼືວ່າກົດຊັອດ ມັນບໍ່ຊັອດເດ້ ມັນຫຼຸດອອກຈາກຂົ້ວນີ້ ໜ້າຈະເປັນຂົ້ວລົບ. ດຽວເຮົາຊິມາທຳການບັດກີເອົາເຂົ້າໄປເນາະພີ່ນ້ອງ. ກ່ອນອື່ນເຮົາກໍຈະມາທຳຄວາມສະອາດໝ່ອງທີ່ເຮົາຊິບັດກີກ່ອນ. ມັນຈະມີເສດຄາບຂີ້ເກືອພີ່ນ້ອງ. ດຽວເຮົາຊິມາເຕີມນ້ຳຢາປະສານໃສ່ລົງໄປຈັກໜ້ອຍໜຶ່ງ. ລວດນີ້ເຮົາກໍຕ້ອງຈຸ່ມນ້ຳຢາປະສານຈັກໜ້ອຍເນາະ ເພື່ອໃຫ້ມັນຕິດ. ຫຼັງຈາກນັ້ນເຮົາກໍຊິມາເຕີມຕະກົ່ວລົງໄປ. ຕະກົ່ວນີ້ຈະເປັນ 1.2 ມິນລິ. ດຽວເຮົາມາເຕີມຕະກົ່ວລົງໄປໃສ່ອັນໂຕຂົ້ວແບັດກ່ອນເນາະພີ່ນ້ອງ. ໂອເຄ ຫຼັງຈາກນັ້ນເຮົາກໍມາເຊື່ອມໃສ່ແບັດກັບສາຍມັນເລີຍ. ເຊື່ອມເຂົ້າໄປອີກຈັກໜ້ອຍ ເພື່ອໃຫ້ມັນຕິດລະອຽດດີ ເພື່ອຊິບໍ່ໃຫ້ມັນຫຼຸດອີກເນາະ. ໂອເຄ ສ່ຳນີ້ກໍຖືວ່າໃຊ້ໄດ້ແລ້ວພີ່ນ້ອງ. ໂອເຄເນາະ ດຽວເຮົາຊິມາລອງເທສເບິ່ງ. ນີ້ໄຟເຂົ້າແລ້ວ ເຫັນບໍ່? ແຕ່ວ່າໄຟສາຍເປັນຫຍັງບໍ່ຮຸ່ງ ບໍ່ຮູ້ຄືກັນ ແຕ່ວ່າຮູ້ສຶກວ່າມັນມີໄຟເຂົ້າມາແລ້ວ. ຫຼັງຈາກເຮົາບັດກີສຳເລັດແລ້ວເນາະ ເຮົາກໍຊິມາປະກອບກັບເຂົ້າຄືນຄືເກົ່າ. ບັນຫາໂຕນີ້ມັນກໍບໍ່ໄດ້ມີຫຍັງຫຼາຍເນາະ ມີແຕ່ວ່າສາຍໄຟມັນຫຼຸດອອກຈາກຂົ້ວແບັດຊື່ໆ. ເຮົາກໍທຳການບັດກີເຂົ້າໄປໃຫ້ມັນແໜ້ນຄືເກົ່າເນາະທຸກຄົນ. ຈາກນັ້ນເຮົາກໍປະກອບເຂົ້າຄືນຄືເກົ່າ. ອັນນີ້ເປັນອາການເບື້ອງຕົ້ນຂອງໄມ້ຊັອດຍຸງ ເວລາມັນໄຟບໍ່ເຂົ້າ. ເຮົາມາກວດເຊັກເບິ່ງງ່າຍໆ ພີ່ນ້ອງ. ໂອເຄ ສຳເລັດເສັດສິ້ນ. ນີ້ໄຟສີແດງຈະຂຶ້ນ ເວລາກົດຊັອດ ຫຼືວ່າເຮົາໄປຊັອດຍຸງນີ້ ປັບ ປັບ ໂອເຄເນາະ. ຄລິບນີ້ຈົບລົງພຽງເທົ່ານີ້.